फ्रेंड्स वेलकम करुच्ची आपण मानू आमर ये चैनल को आशुतोष लॉ ट्यूटर आशा करुच्ची महाप्रभु कृपारू आपण मैंने निश्चित भलरे थे मुझे भलरे अच्छी आज वीडियो आपण बहुत इंटरेस्टिंग रहिबो कारण थंबनेल रु आपण मैंने जानि पारुथिबे एटी प्रश्न आसुची जदि जने हिंदू विधवा एवं तार जो संपत्ति अच्छी तार संपत्तिर भागदार व अंशीदार कौ माने हेबे तार बाप घर लोक पाइबे किंबा तार स्वामी घर बा तार सासू घर लोक पाइबे ए रिलेटेड अनेक डिसीजन मध्य रही हॉनरेबल हाई कोर्ट रो एवं सुप्रीम कोर्ट रो एवं सबु डिसीजन गुड़िक सिमिलर टाइप रोचे आदि किसी कन्फ्यूज होबार नहीं जिते भी आप डिसीजन पिक करंतु देखिए सबु डिसीजन गोटे प्रकार रोचे जे जदि कौन सी हिंदू विवाहित एवं से विधवा अर्थात विडो एवं तार जो संपत्ति सब अच्छी से संपत्तिर हकदार बा अंशीदार कौ माने रहिबे एबे भी रिसेंट ए रिलेटेड गोटे लैंडमार्क जजमेंट मध्य हॉनरेबल सुप्रीम कोर्ट रु आसीछि आपण चाहिले भी कहले भी कमेंट कले मु तार साइटेशन देबी निश्चित रूप रे किंतु मन रखि थांतु एठी कोन हेई थाए ना बेले बेले गोटे विडो लोक सी मरीगला एवं तार स्वामी मध्य मरीगला एवं ता पिला नाहांती जदि पिला थिबो ताले निश्चित तार पिला मानकर हबो नो डाउट जदि कोनोसी पिला थांती गोटा विडोर जदि पिला थांती गोटा हिंदू विधवार जदि गोटा पिला थांती ताले तार संपत्ति कोन हबो ना पिला मानकु डिवोल्व करिवो किंतु जदि तार पिला नथिबे एवं तार स्वामी भी मरी जाइथिबो तेणु से केस रे कौन ही थाए ना से विडो जे महिला जनक हाँ एवं तार अंते तार जे बापा घर लोक थांती से माने मध्य प्रॉपर्टी क्लेम करि थांती से प्रॉपर्टीटा मो भौणीर बा मो पीसीर बा मोर जे कौन सी ताक बापा घर लोकर जो संपर्क दर्शेई से क्लेम करिथांती एवं शाशुघर लोक तार पिला नथिले भी तार जो नियर एंड डियर रहिले ता स्वामीर हाँ ता डियर हुंतु बा डियर पिला मन हुंतु बा देडुसुर हुंतु बा देडुसुर पिला मन हुंतु सेमान मध्य डिमांड करिथांती किंतु प्रकृत रे प्रॉपर्टीटा आपणकर हिंदू सक्सेशन एक्ट अनुसार 1956 अनुसार प्रॉपर्टीटा जदि कौनसी विधवा जनक ताको अंते ताकर जदि पिला माने न थांती ताले ता स्वामी गति की आस्थाए प्रॉपर्टी रो अधिकार हेबो कि ता स्वामी एवं जदि तार स्वामी मरि जाई थाए एवं तार स्वामी रो जो माने रिलेटिव्स अछंती बा स्वामी रो भाई ए माने ही पाई थांती माने अर्थात से विधवा लोकर दियर बा देडुसुर र पिला माने पाई थांती जोड़ा आपणकर सेक्शन 15 ई बी ऑफ हिंदू सक्सेशन एक्ट 1956 रे मध्य कहा जाइछ माने हिंदू उत्तराधिकारी अधिनियम धारा 15 ई बी अनुसार आपण देखिबे जति जने हिंदू महिला रो मृत्यु होई थाए एवं तार संपत्तिर उत्तराधिकारी भाव में तार स्वामी रहिबे एवं जदि से महिलांकर जदि संतान नथांती बा निसंतान थांती एवं विधवा तांकर मृत्यु परे तांकर संपत्तिर तार ससुर घर लोक जो माने रहिले अर्थात तार स्वामीर भाई पिला मान हुंतु बा तार सान भाईर पिला मान हुंतु सेई माने उत्तराधिकारी भाव में रहिबे। जदि तार स्वामी घर लोक कहीं नथिबे
ତାର ଦିଅର କି ଦେଢ଼ଶୁର ନାହାନ୍ତି, କି ସେମାନଙ୍କର ପିଲା କି ଦିଅର ଦେଢ଼ଶୁର ତ ମାନେ ତାଙ୍କର ଦିଅର ଦେଢ଼ଶୁର ତ ମରିଯାଇଥିବ, ତାଙ୍କ ପିଲାମାନେ ବି କେହି ନାହାନ୍ତି, ହଁ, ତାହେଲେ ସେ କେସ୍ରେ କ'ଣ ହେବ, ସିଏ ତାଙ୍କର ବାପ ଘରର ଲୋକମାନେ ପାଇଥାନ୍ତି। ଯଦି ନଥିବେ ତାର ଶାଶୁଘରର କୌଣସି ସଦସ୍ୟ ବା ଅଂଶୀଦାର ମାନେ, ତାହେଲେ ଯାଇକି ତାର ବାପ ଘରକୁ ପ୍ରପର୍ଟିଟା ଯାଇଥାଏ ଡିଭଲ୍ଭ ହେବା ପାଇଁକି, ଭାଗବଣ୍ଟ ହେବା ପାଇଁକି, ମାନେ ସେମାନେ ଅଂଶୀଦାର ଭାବରେ ଆସିଥାନ୍ତି। କିନ୍ତୁ ଫାଷ୍ଟ ଆପଣ ତା ପୂର୍ବରୁ ଅଛି, ଆପଣ ଯଦି କହିବେ କମେଣ୍ଟ କରିବେ, ଯେମିତି ଆଗ୍ନେଟ୍ କ'ଣ, କଗ୍ନେଟ୍ କ'ଣ, ଏ ରିଲେଟେଡ଼ ହିନ୍ଦୁ ସକ୍ସେସନ୍ ଆକ୍ଟ ଅନୁସାରେ ଅଛି, ସେ ରିଲେଟେଡ଼ ମୁଁ ପୂର୍ବରୁ ଗୋଟେ ଭିଡ଼ିଓ ଅପଲୋଡ଼ କରିଥିଲି ସମ୍ପୂର୍ଣ୍ଣ ଭାବରେ। ଯଦି ଆପଣ ଚାହିଁବେ ତାହେଲେ ଭିଡ଼ିଓ ଦେଖିପାରିବେ ମୋ ଚ୍ୟାନେଲକୁ ଯାଇକି। ତେଣୁ ଏ ରିଲେଟେଡ଼ ଅନେକ ଚ୍ୟାଲେଞ୍ଜ ମଧ୍ୟ ହେଉଛି, ବିଭିନ୍ନ ପ୍ରକାର ଆବେଦନ ମଧ୍ୟ କରାଯାଉଛି କୋର୍ଟମାନଙ୍କରେ, ଯେ ଯଦି କୌଣସି ବିଧବା ସ୍ତ୍ରୀ, ହଁ, ତାର ସ୍ୱାମୀର ମୃତ୍ୟୁ ପରେ ଏବଂ ସେଇ ବିଧବା ସ୍ତ୍ରୀ ଜଣଙ୍କର ଯଦି ମୃତ୍ୟୁ ହେଇଯାଇଥାଏ ଏବଂ ସମ୍ପତ୍ତିକୁ ନେଇକି ଉଭୟ ସେ ବିଧବା ସ୍ତ୍ରୀର ତାର ବାପଘରର ଲୋକ ଯେଉଁମାନେ ରହିଲେ ଅଂଶୀଦାର ଭାବରେ ଏବଂ ତାର ଶାଶୁଘରର ଲୋକ ଯେଉଁମାନେ ଅଂଶୀଦାର ଭାବରେ ରହିଲେ, ସେମାନଙ୍କ ଭିତରେ ଝଗଡ଼ା ହେଇଥାଏ, ତାଙ୍କ ଭିତରେ ଡିଷ୍ଟର୍ବାନ୍ସ କ୍ରିଏଟ୍ ହେଇଥାଏ। କିନ୍ତୁ ସୁପ୍ରିମକୋର୍ଟର ବିଭିନ୍ନ ପ୍ରକାର ଡିସିସନ୍ ଆସିଛି, ହଁ, ହନରେବୁଲ୍ ସୁପ୍ରିମକୋର୍ଟ ସେ ରିଲେଟେଡ଼ ଅନେକ ରାୟ ମଧ୍ୟ ଶୁଣେଇଛନ୍ତି। ରିସେଣ୍ଟ ହନରେବୁଲ୍ ସୁପ୍ରିମକୋର୍ଟର ଖଣ୍ଡପୀଠ କହିଛନ୍ତି ଯେ କ'ଣ ନା ଅଦାଲତ ଯେଉଁ ହିନ୍ଦୁର ସମାଜକୁ କିଛି ପରିବର୍ତ୍ତନ କରିପାରିବ ନାହିଁ, ହିନ୍ଦୁର ସମାଜର ଯେଉଁ ବର୍ଷରୁ ପ୍ରଚଳିତ ହେଇଥିବା ପ୍ରଥା ପରମ୍ପରାକୁ ଭାଙ୍ଗି ପାରିବ ନାହିଁ, କି ଭାଙ୍ଗିବା ପାଇଁକି ମଧ୍ୟ ଦୁଃସାହସିକତା କରିପାରିବ ନାହିଁ। ହନରେବୁଲ୍ ସୁପ୍ରିମକୋର୍ଟ କହିଥିଲେ ତାଙ୍କର ଖଣ୍ଡପୀଠରେ ଯେ ହଜାର ହଜାର ବର୍ଷର ଯେଉଁ ପରମ୍ପରା ରହିଛି, ସେ ପରମ୍ପରାକୁ ହନରେବୁଲ୍ ସୁପ୍ରିମକୋର୍ଟ ଭାଙ୍ଗି ପାରିବ ନାହିଁ। ଅର୍ଥାତ୍ ଯେଉଁମାନେ ଚ୍ୟାଲେଞ୍ଜ କରିଥିଲେ ଯେ ଗୋଟେ ବିଧବା ସ୍ତ୍ରୀ ଲୋକର ତାର ବାପଘର ଲୋକମାନେ ପାଇବା ଦରକାର, ହଁ, ତେଣୁ ସେମାନେ ପାଇପାରିବେ ନାହିଁ। ଯେମିତି ଆଜ୍ ପର୍ ଆପଣଙ୍କର ହିନ୍ଦୁ ସକ୍ସେସନ୍ ଆକ୍ଟ ଅନୁସାରେ ଯେମିତି 15E ତାର ସ୍ୱାମୀ ପାଇବ, 15EB ଅନୁସାରେ ସେମିତି ପ୍ରପର୍ଟିଟା ଡିଭୋଲ୍ୟୁସନ୍ ହେବା ଦରକାର। ଓକେ ଫ୍ରେଣ୍ଡସ୍, ଆଉ ଏ ରିଲେଟେଡ଼ ମଧ୍ୟ ଆପଣଙ୍କର ନିହାତି ଜାଣିବା ଦରକାର, କାହିଁକିନା ଛୋଟିଆ ଭିଡ଼ିଓଟା, ଯଦି ଏମିତି ଆପଣଙ୍କର କୌଣସି ପ୍ରୋବ୍ଲେମ୍ ଥାଏ ତାହେଲେ ନିଶ୍ଚିତ ଭାବରେ ଆପଣ ଅନନେସେସରି ନିଜେ, ମନେ କରାଯାଉ ମୋ ପିଇସି ଜଣକ ଅଛନ୍ତି ଏବଂ ପିଇସି ଜଣ ୱିଡୋ ସପୋଜ, ଏବଂ ତାଙ୍କର ପିଲାପିଲି କେହି ନାହାନ୍ତି, ଏକ୍ଜାମ୍ପଲ୍ ମାଧ୍ୟମରେ ଦେଉଛି। ତେଣୁ ପିଇସି ଏକ୍ସପାୟାର୍ଡ଼ କରିଗଲେ, ମୋ ପିଇସା ବି ଆଗରୁ ଏକ୍ସପାୟାର୍ଡ଼ କରିଯାଇଥିଲେ, ତେଣୁ ମୁଁ ଚିନ୍ତା କରିବି ଏ ପ୍ରପର୍ଟିଟା ମୋର ହେଇଯିବ, ସେ ରିଲେଟେଡ଼ ଓକିଲର ସହାୟତା ନେଇକି ବୃଥାରେ କେସ୍ ଲଢ଼ିବା ହେଉଛି ବୋକାମି। କାହିଁକିନା ପ୍ରଥମେ ଜାଣିବା ଦରକାର ଯେ ମୋର ପିଇସି ଘରର ଆଉ କେଉଁମାନେ ଅଛନ୍ତି କି, ତା ହଜବେଣ୍ଡ ତରଫରୁ ଆଉ କିଏ ଅଛନ୍ତି କି, ଯଦି ସେମାନେ ଥିବେ ତାହେଲେ ସେମାନେ ପାଇବେ ଫାଷ୍ଟ ପ୍ରାୟୋରିଟି। ତେଣୁ ସେମାନେ ଯଦି କେହି ନଥାନ୍ତି ତାହେଲେ ମୁଁ ଚିନ୍ତା କରିବି ମୁଁ ପାଇବି କି ନ ପାଇବି, ଯେହେତୁ ସେ ମୋ ପିଇସି। ତେଣୁ ଆହୁରି ବି ଅଛି ବହୁତ। ଏଇ ଗୋଟେ କମେଣ୍ଟ ଆସିଥିଲା, ଜଣେ ଭିଉଅର୍ସ ବନ୍ଧୁ କମେଣ୍ଟ କରିଥିଲେ ଯେ ଗୋଟେ ଭଉଣୀ ବିବାହିତ ହେଇସାରିଲା ପରେ, ଗୋଟେ ଭଉଣୀକୁ ଆମେ ବିବାହ କରିଦେଇଛୁ କିନ୍ତୁ ଭଉଣୀ ମେଣ୍ଟେନାନ୍ସ ଚାହୁଁଛି ଆମ ଉପରେ, କ୍ଲେମ୍ କରୁଛି, ମେଣ୍ଟେନାନ୍ସ କ୍ଲେମ୍ ନେଇପାରିବ କି? ଆଜ୍ଞା, କଶ୍ମୀର କାଳେ ଗୋଟେ ବିବାହିତ ଲୋକ, ଗୋଟେ ବିବାହିତ ସ୍ତ୍ରୀ ଲୋକ ତାର ବାପ ଘରୁ ମେଣ୍ଟେନାନ୍ସ କ୍ଲେମ୍ କରିପାରିବ ନାହିଁ। ଜଣେ ବିବାହିତ ହେଇସାରିଲା ପରେ, ବିବାହ କରିସାରିଲା ପରେ ସେ କଶ୍ମୀର କାଳେ ତାର ନିଜର ବାପା ଭାଇଙ୍କୁ ମେଣ୍ଟେନାନ୍ସ ପାଇଁକି କ୍ଲେମ୍ କରିପାରିବ ନାହିଁ। ତେଣୁ ଫ୍ରେଣ୍ଡସ୍, ଯଦି ଭିଡ଼ିଓଟି ଭଲ ଲାଗିଥିବ ନିଶ୍ଚିତ ମୋତେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରିବେ। ନୂଆ କରି ଆସିଥିଲେ ଅଲ୍ ଦି ବେଲ୍କୁ ହିଟ୍ କରିବେ, ଯାହାଫଳରେ ଭିଡ଼ିଓ ଅପଲୋଡ଼ କରୁ କରୁ ସର୍ବପ୍ରଥମେ ତାର ନୋଟିଫିକେସନ୍ ପାଇଯିବେ। ଜୟ ଜଗନ୍ନାଥ, ହାଭ୍ ଏ ସୁଇଟ୍।